ସେଇଟା ଆର୍ ଗୁଟେ ଘାଟି ତ ଡେଗି ଦେଲେ ଡେଗି ଦେ, ଆର୍ ଇନେ ରହିବେ ଗାଇ ବୋଲୁଛନ୍ତି ନା? ଇ ମାନେ ଦେଖ, ଆଗ କାଇଁ ଦେଖ। କିଛି ନାଇଁ ଦିନ ଲାଗବେ ପରେ। ସୁଖାଟା। ଏଦି ଲାଗଲା, ଗାଇ ଠିଆ ହେଲା। ଏଟା ଗୁଟେ ଉଲି ଗଲା ନା କୋଉଟା? ଦାମ୍ବ୍ରିଟା ହେଟା। ହଁ। ଏଇଟା କାଣା ଉଷା ଭାବୁଛୁ? ପାଣି ପୁରା ଜୋର ଆସୁଛି। ସେଇଟା ଉଲି ଗଲା କୋଉଟା? ହାଁ? ଏଠି ବସ, ନା ଠିଆ ହେଇପାରିଲେ, ଉଲି ଗଲା। ହବ ହେ ଗାଈଟା। ନାଇଁ ପେଲି ପାରୁ, ନହେଲେ ମାନେ ତୋଡ଼ି ଆନ୍ତା। ସେଦିନ ଗୋଟେ ଡାକି ଡାକି ନେଇଗନୁ, କି ନାଇଁ? ଇଟା ଦେଖିବେ, ଇଆଡ଼େ ତୋଡ଼ିଲା, ଇଆଡ଼େ ତୋଡ଼ି ଦେଲା। ଇଆଡ଼କ ଏଇନା ମାଟି ଅଛେ ବୋ, ନାଇଁ ଲାଗବେ କିଛି ନାଇଁ। ସେପଟେ ଦେଖେ ଟୁଲୁ, ଆମର ଗାଈ ଗୁଆ ଅଛନ୍ ଯେ ଆମର ଗାଁଟା। ଦେଖୁ ନହେଲେ ଦମକଳ ଫୋନ କରମା, ଆର୍ କାଁ କରବ? ହଁ, ପଳେଇବେ। ପାଣି ଦମକଳ ଫୋନ କରମା। ପଳେଇବେ ହୋ, ପଳେଇବେ। ହେଇତି ଲାଗଲେ ନା ଆର୍ କାଇଁଟା। ସେଇଟା ଆର୍ ଗୁଟେ ଘାଟି ତ ଡେଗି ଦେଲେ ଡେଗି ଦେବେ, ଆର୍ ଇନେ ରହିବେ ଗାଇ ବୋଲୁଛନ୍ତି ନା?